ସେ ବାଡ଼ି ନିକେ ପରର୍ ଝି, ପରର୍ ବହୁ ଘାସ ନିକେ ମୁଇଁ କାଁ ହେଲା ଯେ ଯିମି ପିଲା, ମୁଇଁ ମାର୍ ଖାଇମି କି ନାଇଁ କହ ତ ଭାଇ? ହଁ ଯେ, କାଁ ହେଲା? ଥରେ ଅଧେ ଗଲେ କାଣା ଅଛେ ଗୋ ମା? ନାଇଁ ଯା, ହେତେ ଜବରଦସ୍ତ କରୁଛ ବୋଲେ, ମୋର୍ ମନ୍ ଇଚ୍ଛା, ମୁଇଁ ଗୁଟା କରି ଖାଏ କି ମୋର୍ କୁକୁରା ଫାଡ଼ି କରି ଖାଏ। ଅଗଲା ପହ୍ଲା ଖୁଚା ଦେଲେ ଗଲା। ଏ ପିଲା, ତମେ ଅଲବତ ଯିବ। ବାଧ୍ୟ ଯିବ। ତମେ ହଉଛ ରାଧା କୃଷ୍ଣଙ୍କର ସେବା କରବା ଲାଗି ଆସିଛ। ସେବାକାରୀ। ସେବାକାରୀ। ଆମେ ଯେନ୍ କାମ କରମୁ, ଯେନ୍ ପାନ୍ ପିଉଥ ବୋଲେ ପାନ୍ ପାନ୍। ତାହେଲେ ତମକୁ ଗୋଟେ ପ୍ରଶ୍ନଟା ପଚରାଉଛେ। ଅଚିନ୍ତା ପଚାର। କୌଣସି ଦୂତୀ କେହେଣି କୌଣସି କୃଷ୍ଣ କେବେ ନାଇଁ ପଚରାଇଥିବା। ହେଲେ ତମକେ ଆଜି ପଚରାଉଛେ, ମମତା ଦୂତୀ ପଚରାଉଛେ କୃଷ୍ଣକେ, ସୁଶୀଲ ନାଗକେ। ଯଦି କହିପାରବ ତ ଗଲିଆ, ନାଇଁ କହିପାରଲେ ଖୁଲି ଖୁଲା କରି ବାଟେ ବାଟେ ଯିବ ସେ ରିଶବନ୍ତ ମହୁଲି। ଯେ ବାବୁ। ଚାଲୁ, ଚାଲୁ, ସେଟା କିଛି ନାଇଁ, ନାଇଁ। ବାବୁ, ତାହେଲେ ମନ ଧ୍ୟାନ ଦେଇକରି ଶୁନିଥ ଗୋ ପିଲା। କହ, କହ। ବାବୁ ଗୋ, ବାବୁ, କଥାଟେ ପଚରାଉଛେ ତତେ। ଆଗୋ ଦଦା, ମୋର୍ ଭେନେଇ, ଶୁନୁଥ ମୋର୍ କଥାଟେ। ସମ୍ବଲପୁରୀ ଗାଇଲେ କିନି ମୋର୍ ଦଦା ମାନେ, ମୋର୍ ବାପା ମାନେ ଯାଇକିରି କ୍ୱାର୍ଟରରେ କହୁଛନ୍ ଯେ ସମ୍ବଲପୁରୀ ନାଇଁ ଗୋ, ପୁରାଣ କର ବୋଲୁଛନ୍। ଆର୍ ପୁରାଣ କଲେ ଫେର୍ ସମ୍ବଲପୁରୀ କର। ମନ ଧ୍ୟାନ ଦେଇକରି ଶୁନୁଥ, କାଁ ହେଲା ଯେନ୍ତା ହଉଛ। ବାବୁ ଗୋ, ବାବୁ, କଥାଟେ ପଚରାଉଛେ ତତେ। ବାବୁ ଗୋ, ବାବୁ, କଥାଟେ ପଚରାଉଛେ ତତେ। କହି ପାରବୁ ବଏଲେ କହିଦେବୁ, ପୁରାଣ ଦେଖେଇ ମତେ। ଆର୍ କହି ପାରବୁ ବଏଲେ କହିଦେବୁ, ଖୁଲି ପୁରାଣ ଦେଖେଇ ମତେ। ବାବୁ ଗୋ, ବାବୁ, କଥାଟେ ପଚରାଉଛେ ତତେ। ଏ ମୋର୍ ଧନ ରେ ରାଜା, କଥାଟେ ପଚରାଉଛେ ତତେ। ବାବୁ ଗୋ, ତୁମର ହେ କୁଣ୍ଡଳ ଟିକେ ଖୁଲି ଦେଇକିରି ଶୁନ ପିଲା। ଇଟା? ହଏ। ଇଟା ଖୁଲି ଦେମି। ଗଲା ଥର ହେନ୍ତା ହେଇଯାଇଛେ କିନେ ଗୋ ପିଲା, ହେତି ଲାଗି ସଲଖେଇକିରି ଥର ଛାଡ଼ବ ବୋଲି କୁଣ୍ଡଳଟା ଖୁଲି ଦିଅ। ଆଗୋ ସଜନୀ। ତମେ କାଣା ପଚରାବାର ଅଛି, ଜଲଦି କରି ପଚରା। ମୋର ଆଜ୍ଞା ମାନଙ୍କର ମନର ଠାବେ ନାଇଁ। ସତେ। ଆଗୋ ସେ ସତ୍ୟ ଯୁଗରେ କେତେ ଗୋଟି ନାରୀ କରିଥିଲେ ଟି ରମଣ, ଧନ କରିଥିଲେ ଟି ରମଣ। ତ୍ରେତୟା ଯୁଗରେ କେତେ ନାରୀ ସଙ୍ଗେ କହିଦେବ ଆପଣ। ସେ ସତ୍ୟ ଯୁଗରେ କେତେ ନାରୀ ସଙ୍ଗେ କରିଥିଲେ ଟି ରମଣ, ଧନ କରିଥିଲେ ଟି ରମଣ। ଆର୍ ତ୍ରେତୟା ଯୁଗରେ କେତେ ନାରୀ ସଙ୍ଗେ କହିଦେବ ବାପ ଧନ। ଆରେ ଏଇ କଥା ଯଦି କହିଦେବ ମତେ ସେ ପାଇବ ସତେ। ଆରେ ଏଇ କଥା ଯଦି କହିଦେବ ମତେ ପ୍ରଶଂସା ପାଇବ ସତେ। ବାବୁ ଗୋ ବାବୁ, କଥାଟେ ପଚରାଉଛେ ତତେ। ଆମର ଗେହ୍ଲା ରେ ରାଜା, କଥାଟେ ପଚରାଉଛେ ତତେ। ବାବୁ ଗୋ। ସତ୍ୟ ଯୁଗେ କେତେ ନାରୀ ସଙ୍ଗେ ରମଣ କରିଥିଲ, ଆର୍ ତ୍ରେତୟା ଯୁଗେ କେତେ ନାରୀ ସଙ୍ଗେ ରମଣ କରିଥିଲ, ହେଟା ଟିକେ ଗୁଟ ଗୁଟ କରି ବୁଝାଇକିରି କହିଦେବ ନା କଣ? ସତ୍ୟ ଆର୍ ତ୍ରେତୟା ଗଲା। ହେ। ହଁ। ଏହେଦେ କା ଦ୍ୱାପର ଆସବା। ଆଗ ପିଲା। ଦ୍ୱାପର ଯୁଗ ଆସିଲା। ଆଗ ଦ୍ୱାପର ଯୁଗରେ କେତେ ଗୋଟି ନାରୀ ରଖିଥିଲ ଠିଆ କରି, ଅଧନ ରଖିଥିଲ ଠିଆ କରି। ଆର୍ ଏହି କଳି ଯୁଗେ କେତେ ନାରୀ ସଙ୍ଗେ କହିଦେବ ବଂଶୀଧାରୀ। ଦ୍ୱାପର ଯୁଗରେ କେତେ ଗୋଟି ନାରୀ ରଖିଥିଲ ଠିଆ କରି, ଗଧନ ରଖିଥିଲ ଠିଆ କରି। ଆର୍ ଏହି କଳି ଯୁଗେ କେତେ ନାରୀ ସଙ୍ଗେ କହିଦେବ ବଂଶୀଧାରୀ। ଆର୍ ନାଗ ଛୁଆ ବୋଲି ଯିବି କି ପରତେ ଫଣା ନ ଟେକିଲେ ସତେ। ଆଗ ମାମୁ, ନାଗ ଛୁଆ ବୋଲି କାହିଁ ଜାନବି? ଢେଡ଼କି ନାଗ ଯେ ଯଦି ତାକର ଫଣା ନାଇଁ ଟେକଲେ ଜାନି ପାରବି କାଁ ଗୋ ମାମୁ? ଇନା ଇଟା ନାଗ କି ଢେଡ଼ୁ ଯେ ଜଣା ପଡ଼ବା ପିଲା। ଆର୍ ନାଗ ଛୁଆ ବୋଲି ଯିବି କି ପରତେ ଫଣା ନ ଟେକିଲେ ସତେ। ବାବୁ ଗୋ ବାବୁ, କଥାଟେ ପଚରାଉଛେଁ ତତେ। ଏ ମୋର୍ ରାଜା ଗୋ ଗେହ୍ଲା, କଥାଟେ ପଚରାଉଛେଁ ତତେ। ବାବୁ ଗୋ। ହଁ, ହଁ। ଦ୍ୱାପର ଯୁଗରେ କେତେ ଗୋଟି ନାରୀ ଆବରିକି ଥୋଇଥିଲ, ଆର୍ କଲି ଯୁଗେ କେତେ ନାରୀ ସଙ୍ଗେ ରମଣ କରିଥିଲ, ହେଟା ଟିକେ ବୁଝେଇକିରି କହିଦେବ ମାମୁ। ସଭେ ତ ଜାନିଛନ୍ ମୋର୍ ଦଦା ଭାଇ, ମୋର୍ ମା ବହେନ ମାନେ ଯେ କୃଷ୍ଣ ଭଗବାନ 16,000 ନାରୀ ସଙ୍ଗେ ରମଣ କରିଥିଲେ ଦ୍ୱାପର ଯୁଗରେ। ହେଲେ ଇ ପିଲା କଲି ଯୁଗରେ କେତେ ନାରୀ ସଙ୍ଗେ ରମଣ କରିଥିଲେ, ହେଟା ଟିକେ ଗଲା ବୁଝେଇକିରି କହେବେ। ଆର୍ ଗୁଟେ କଥା ଅଛେ ଗୋ ମାମୁ। ଆଗ କେଉଁ ପୁରାଣରେ ପ୍ରମାଣ ରହିଛି, ଅଛଇ କେତେ ପୃଷ୍ଠାର, ଗୋ ଧନ ମୋର ଅଛଇ କେତେ ପୃଷ୍ଠାର। ଆର୍ କହିଦେଲେ ଖୁଲି ଆଗ ବନମାଳୀ ଯିବି ମୁଇଁ ରାଧିକାପୁର। କେଉଁ ପୁରାଣରେ ପ୍ରମାଣ ରହିଛି, ଅଛଇ କେତେ ପୃଷ୍ଠାର, ଗୋ ଧନ ମୋର ଅଛଇ କେତେ ପୃଷ୍ଠାର। ଆର୍ କହିଦେଲେ ଖୁଲି ଆଗ ବନମାଳୀ ଯିବି ମୁଇଁ ରାଧିକାପୁର। ଆର୍ ନାଇଁ କହି ପାରଲେ ପଞ୍ଚାନନ ବୋଲେ ଗୁରୁ କରିବୁ ମତେ। ଆର୍ ନାଇଁ କହି ପାରଲେ ପଞ୍ଚାନନ ବୋଲେ ଗୁରୁ କରିବୁ ମତେ। ବାବୁ ଗୋ ବାବୁ, କଥାଟେ ପଚରାଉଛେଁ ତତେ। ଏ ମୋର୍ ସୁନା ରେ ରାଜା, କଥାଟେ ପଚରାଉଛେଁ ତତେ। ବାବୁ ଗୋ, ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରଟା ଯୁଗରଟା କହିଦେବ, କେତେ କେତେ ମାଝି ରମଣ କରିଥିଲ ଯେ। ହେଲେ କେତେ ଗୋଟି କହିଦେବାର କୋଟିଆ ନାଇଁ ପିଲା, ଯାହା ହେଇଯାଇଛେ ପଲେଇ ଯାଇଛେ। ବାବୁରେ, ଶୁନିଛୁ କାଁ ବୋଲୁଛନ୍ ଯେ? ଆଏଁ? ସମସ୍ତେ ଜାନିଛନ୍, ସମସ୍ତେ କହେସନ୍ ଯେ ଭଗବାନ 16 ସହସ୍ର ଗୋପୀ ସାଙ୍ଗେ ରମଣ କରିଥିଲେ। ଆଏଁ? ବାବୁରେ, ଆରେ କରି କରାଉ ଥାଇ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ଦୁତି ଗୋ, ଇ 56 କୋଟି ଜୀବଜନ୍ତୁ ଯେତେ ଅଛନ୍, ଭଗବାନ ସମସ୍ତଙ୍କୁ ତିଆର କରିଛନ୍, ସମସ୍ତଙ୍କୁ ଗଢ଼ି ଦେଇ ପାରିଛନ୍। ବାବୁରେ, ସମସ୍ତଙ୍କୁ ବାବୁରେ ସୁଖମୟ, ସମସ୍ତଙ୍କୁ ଆବରିକି ଭଗବାନ ମୁକ୍ତି କରି ଦେଇଛନ୍, ରମଣ କରିଛନ୍ ବୋଲିକିରି କହୁଛନ୍। ବାବୁରେ, ଏଇଟା ଆମର ଅମିତ କ୍ରିଏସନ ୟୁଟ୍ୟୁବ ଚ୍ୟାନେଲରେ ଗୁଟେ କମେଣ୍ଟ ଆସିଥିଲା, ଆମେ ଗଲା ଥର ଛାଡ଼ିଥିଲୁ ୟୁଟ୍ୟୁବରେ, ଯେଟା କେନ୍ ପୁରାଣରେ ପ୍ରମାଣ ଅଛି ଆଜ୍ଞା, ଟିକେ କହିବେ ବୋଲୁଥିଲେ। ଆଜି ପୁରାଣ ସକାଶେ ବାବୁରେ ପ୍ରମାଣ ଦେବାକେ ପଡ଼ବା। ଠିକ ଅଛି। ଦୁତି ଗୋ, ଏଇଟା କେନ୍ ଜାଗାରେ ଅଛେ? କେନ୍ ଜାଗାରେ ଅଛେ? ଏଇଟା ନୃସିଂହ ପୁରାଣ କଥା। ଆଚ୍ଛା, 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 ଆଚ୍ଛା। ଏଇଟା ନୃସିଂହ ପୁରାଣ କଥା। ହେ ମୋର ରସଲତା, ରସଲତା, ରସଲତା। ଏ, ମୁଇଁ ହେଟା ଶୁନମି ବୋଲି ଚାହୁଁଥିଲି ଗୋ ପିଲା। କେନ୍ତା କେଁ? ଆଜି ଗୁଟା ଗୁଟା କରି ପୁରା ନାଁ ଗଲା କହିଦେବାକେ ପଡବା। କାଏଁ? ହଁ। କେନ୍ ଯୁଗରେ ଭଗବାନ କେତେଟା ଲେଖାଏଁ ରମଣ କରିଥିଲେ, କେତେଟା ମୁକ୍ତି କରିଥିଲେ, ବାବରେ କେତେ ଶଙ୍କର ସହିତ କ୍ରୀଡ଼ା କରିକରି ଖେଳିଛନ୍। ଆଜି ବୁଝେଇକରି କହବାକେ ପଡବା। କହିଦିଅ। ହେଇଟା ନୃସିଂହ ପୁରାଣର କଥା। ହେ ମୋର ରସଲତା, ରସଲତା, ରସଲତା। ହେ ଶୁଣ ତମର ପ୍ରଶ୍ନର ଯେ କଥା। ଏ ଶୁଣ ତମର ପଚାରିବାର କଥା। ହେ ମୋର ରସଲତା, ରସଲତା, ରସଲତା। ବାବୁରେ, ଯିମା। ଏଇଟା ନୃସିଂହ ପୁରାଣର କଥା। ଏଇଟା ନୃସିଂହ ପୁରାଣର କଥା। ଇଟା ନୃସିଂହ ପୁରାଣର କଥା। ହେ ଗୋ ରସଲତା, ରସଲତା, ରସଲତା। ଏଇଟା ନୃସିଂହ ପୁରାଣର କଥା। ଏଇଟା ନୃସିଂହ ପୁରାଣର କଥା। ହେ ଗୋ ରସଲତା, ରସଲତା, ରସଲତା। ଆଗୋ ଦିଦି ଗୋ, ଆଗୋ ସେ ସତ୍ୟ ଯୁଗରେ ଜାନ, ହେ 64 ସହସ୍ର ଗଣ ଗୋ, 64 ସହସ୍ର ଗୁଣା। ହେ ସେ ସତ୍ୟ ଯୁଗରେ ଜାନ, 64 ସହସ୍ର ପୁଣ ଗୋ, 64 ସହସ୍ର ପୁଣା। ଏବେ କହୁଛି ତ୍ରେତା ଯୁଗର କଥା, ଏବେ କହୁଛି ତ୍ରେତା ଯୁଗର କଥା। ରସଲତା, ରସଲତା, ରସଲତା। ଏ ଶୁଣ ନୃସିଂହ ପୁରାଣର କଥା। ଆଗୋ ଶୁଣ ନୃସିଂହ ପୁରାଣର କଥା, ହେ ମୋର ରସଲତା, ରସଲତା, ରସଲତା। ବାବରେ, ଶ୍ରୀ ସତ୍ୟ ଯୁଗରେ ଭଗବାନ 64 ସହସ୍ର ଗୋପୀ ଗୋପାଳଙ୍ଗନା ସଙ୍ଗରେ ବାବରେ ଭଗବାନ ଭ୍ରମଣ କରିଥିଲେ। ସହସ୍ର କହନ୍ତେ ହଜାର, 64,000 ସହିତ ଭଗବାନ କ୍ରୀଡ଼ା କରିଥିଲେ, ଖେଳିଥିଲେ, ବୁଲିଥିଲେ। ଏଟା ଗଲା ସତ୍ୟ ଯୁଗଟା। ତାପରେ ତ୍ରେତୟା ଯୁଗ ଆସିଲା ବାବରେ। ଦୂତୀ ଗୋ, ଆଗୋ ତ୍ରେତୟା ଯୁଗରେ ଜାନ। ଦୂତୀ ଗୋ, ଆଗୋ 32 ସହସ୍ର ପ୍ରମାଣ ଗୋ, 32 ସହସ୍ର ପ୍ରମାଣ। ବାବରେ, ଆଗୋ ତ୍ରେତୟା ଯୁଗରେ ଜାନ, 32,000 ପୁଣ ଗୋ, 32,000 ପୁଣ। ଏ ତ୍ରେତୟା ଯୁଗରେ ଜାନ, ଏ 32,000 ପୁଣ, 32,000 ପୁଣ। ହେ ରମିଥିଲେ ସେ ଥାନର କଥା, ହେ ରମିଥିଲେ ସେ ଯୁଗର କଥା, ହେ ମୋର ରସଲତା, ରସଲତା, ରସଲତା। ହେ ଶୁଣ, ଶୁଣ, ଶୁଣ। ନୃସିଂହ ପୁରାଣର କଥା, ଶୁଣ ନୃସିଂହ ପୁରାଣର କଥା, ହେ ମୋର ରସଲତା ଆଗ ଦୂତିକା, ଆଗ ଦୂତିକା ଗୋ। ତାପରେ ସତ୍ୟନ୍ତ ଆସିଲା ତ୍ରେତୟା ଯୁଗ। ତ୍ରେତୟା ଯୁଗରେ 32 ସହସ୍ର କହନ୍ତି ହଜାର, 32,000 ସହିତ ଭଗବାନ ବାବରେ ରମଣ କରିଥିଲେ। ଆହା। ତାପରେ ଆସିଲା ଦ୍ୱାପର ଯୁଗ। ଆଗ ଦୂତୀ, ଆଗ ଦ୍ୱାପର ଯୁଗରେ ହରି, ଏ 16 ସହସ୍ର ଥିଲେ ପରି ଗୋ, 16 ସହସ୍ର ଥିଲେ ପରି। ଏ ଦ୍ୱାପର ଯୁଗରେ ହରି, ଏ 16 ସହସ୍ର ଥିଲେ ପରି ଗୋ, 16 ସହସ୍ର ଥିଲେ ପରି। ଏବେ କହୁଛି କଲି ଯୁଗର କଥା। ଏବେ କହୁଛି କଲି ଯୁଗର କଥା। ହେ ରସଲତା, ରସଲତା, ରସଲତା। ଏ ଶୁଣ ନୃସିଂହ ପୁରାଣର କଥା। ଏ ଶୁଣ ନୃସିଂହ ପୁରାଣର କଥା। ହେ ମୋର ରସଲତା, ରସଲତା, ରସଲତା। ଦୂତୀ ଗୋ, ସତ୍ୟ ଯୁଗରେ ଭଗବାନ 16 ସହସ୍ର ଗୋପୀ। ହଁ, ହଁ। ଆଏ, ତାହେଲେ ଏବେ ପଳେଇ ଆସିଲା କଳି ଯୁଗର କଥା। ହଁ, ହଁ। କଳି ଯୁଗର କଥା ଟିକେ ବୁଝେଇକିରି କହିଦେବାକେ ପଡବା। କହିଦିଅ ଗୋ ପିଲା। ଦୂତୀ ଗୋ, କାହିଁ ସେ ଜାଣିଛ ମୋର ସୁନା? କାହିଁ ଯେ? ଆଗୋ ଶୁଣ ଶୁଣ ପ୍ରାଣ ଧନ। ହଁ, ହଁ। ଇ କଳି ଯୁଗ କଥା ଦେବି ପ୍ରମାଣ। ଆଠ ସହସ୍ର ଗୋପୀ କଲେ ରମଣ ଗୋ, ଦୂତିକା ସହି। ଇଟା ପୁରାଣରେ ଲେଖା ଅଛି ଗୋ, ଦୂତିକା ସହି। ଆଗୋ ଶୁଣ ଶୁଣ ପ୍ରାଣ ଧନ। ଦୂତିକା ଶୁଣ ଶୁଣ ପ୍ରାଣ ଧନ। ଏ ଧନ କଳି ଯୁଗର କଥା କହୁଛି ପୁଣ। ଆଗୋ କଳି ଯୁଗର କଥା କହୁଛି ପୁଣ। ଏ ଆଠ ସହସ୍ର କଲେ ସେ ରମଣ ଗୋ ଦୂତିକା ସହି। ନୃସିଂହ ପୁରାଣରେ ଅଛି ରହି ଗୋ ଦୂତିକା ସହି। 32 ପୃଷ୍ଠା ଦେଖି ବଟି ଯାଇ ହୋ ଦୂତିକା ସହି। 32 ପୃଷ୍ଠା ଦେଖି ବଟି ଯାଇ ଗୋ ଦୂତିକା ସହି। ଅଧମ ପଞ୍ଚାନନ ଗୀତେ କହି ଗୋ ଦୂତିକା ସହି। ଜ୍ଞାନ ଦେବ ଯୋ। ଆର୍ ଆଜ୍ଞା ଗୁଟେ ପ୍ରଶ୍ନଟେ କରିଥିଲେ, ସେ କଥାଟା କହିଦେବ, ଆର୍ ରାଧା ଜ୍ଞାନ ଦେବ। ମା, ଫେର୍ କାଇଁ ପ୍ରଶ୍ନ ତୁମର ଆଜ୍ଞା କହିଲେ? ତମେ ଦୂତୀ ବୋଲିକରି ମତେ କୃଷ୍ଣ ବୋଲି ଆସିଲା ବେଲେ ନାଇଁ ଚିହ୍ନଲ। ମୁଇଁ ତମକେ ଦୂତୀ ବୋଲିକରି କେନ୍ତା କି ଚିହ୍ନମି? ମାମୁ, ପକାଲା ପିଲା ଘାଟି ଦେଇ ବୁଢ଼ା ବୁଢ଼ୀ ଲୁକଟାକେ। ହେ ଜନମ ଜନମ କଥା ତ ସଭେ ପଚରାସନ୍। ଅଗୋ, କେତେ ମସିହାରେ, କେତେ ପୃଷ୍ଠାରେ, କାଇଁ ଦିନେ ହେଟା ତ ଈଶ୍ୱର ନାଇଁ କରବା, ବୁଢ଼ା ବୁଢ଼ୀ ଲୁକ୍ ନାଇଁ କରବା। ହେଟାର ନାଇଁ କହନ ବୁଆ। ହେଟା କହି କହିକିରି ଲୋକ୍ ପୁରା ଶୁନି ଶୁନିକିରି କାନ ବିହାର ପଥର ହେଇଗଲା। ବୁଆ, ଭାଙ୍ଗ ଖାଇକି ଟିକେ। ନାଇଁ, ନାଇଁ, ମତେ ଆଜ୍ଞା 50 ଟଙ୍କା ଦେଇଛନ୍, କାଁ ବୋଲିକିରି ପଚରେଇଛନ୍। ଆଗୋ ଦୂତୀ ଗୋ, କାଁ ବୋଲିକି ପଚରେଇଛନ୍? କହିଦିଅ। ବାବରେ, ପ୍ରଶ୍ନ ଏକ କହେବୁ ବୁଝାଇ। ହେ ପ୍ରଶ୍ନ ଏକ କହେବୁ ବୁଝାଇ। ଶୁନ୍ ଦୂତୀ ସହି, ଶୁନ୍ ଶୁନ୍ ଗୋ ସହି, ଦୂତୀ ସହି, ମୋର ଦୂତୀ ସହି। ନାଇଁ କହିଲେ କାଁ କାଁ କରବ? ନାଇଁ କହିଲେ କାଁ କାଁ କରବ? ନାଇଁ, କିଛି। ବୁଢ଼ା ବୁଢ଼ୀ ଲୋକଟା ଏତେ ହଇରାଣ କରୁଛ, କାଁ ଲାଭଟା ପାଉଛ? ବାବରେ। ନାଇଁ, ତମେ ପଚରାଲ ଯେ ମୁଇଁ କହିଦେଲି ଗୋ ମୋର ସୁନ୍ଦରୀ। ହଁ। ନି, ତାକଟା କହବ। ଇ ବା, ଆମରଟା କାଣା? ବାବରେ, କାଣା ସେଟା କହେବେ ଜାନିଛ? କାଣା କହେବେ? ଏ ପ୍ରଶ୍ନ ଏକ କହେବୁ ବୁଝାଇ। ଆଗ ପ୍ରଶ୍ନ ଏକ କହେବୁ ବୁଝାଇ। ଶୁନ୍ ଶୁନ୍ ଦୂତୀ ସହି, ଦୂତୀ ସହି ଗୋ ପ୍ରାଣ ସହି। ନୂଆ ନୂଆ ଟିକେ ଯିବା ରେ ବାବୁ। ଏ ପ୍ରଶ୍ନ ଏକ କହେବୁ ବୁଝାଇ। ଏ ପ୍ରଶ୍ନ ଏକ କହେବୁ ବୁଝାଇ। ଶୁନ୍ ଶୁନ୍ ଦୂତୀ ସହି, ଶୁନ୍ ଗୋ ସହି, ପ୍ରାଣ ସହି ଗୋ ଦୂତୀ ସହି। ବାବରେ, ଆଗୋ କେନେ ଯାଇଥିଲ ରହି? ଏ ଡାକ୍ ଶୁନି ଆଇଲ ଧାଇଁ ଗୋ, ଡାକ୍ ଶୁନି ଆଇଲ ଧାଇଁ। ଏ କେନେ ଯାଇଥିଲ ରହି? ଡାକ୍ ଶୁନି ଆଇଲ ଧାଇଁ ଗୋ, ଡାକ୍। କେନ୍ତା ଗୁଟେ ନାରୀଟେ ତମେ ନାଇଁ ହେଇଥିବ। ଯେତେବେଲେ ମୁଇଁ ଦୂତୀ ଗୋ, ଦୂତୀ ଗୋ ବୋଲିକି ଡାକ୍ ଦଉଥିଲି, ଇ ଗୋପପୁରେ କାହାର କାନ୍ ନେ ଶୁଭୁଥିଲା? କେନ୍ତା ମାହାଜି ଗୁଟେ ନାଇଁ ହେଇଥିବ ଯେ ଅଧା ରାତି ଉଠିକିରି ଆସିଛି। ଏ ମା, ମେଲା କରିକି ଥରେ ଆଇছে। ବାବରେ, ଆଗୋ ତମର ଆମର ଭାବ ହେଲା କି ପାଇଁ? ଏ ତମର ଆମର ଭାବ ହେଲା କି ପାଇଁ? ଏ ଗୋ ଦୂତୀ ସହି, ପ୍ରାଣ ସହି, ମୋ ଦୂତୀ ସହି। ଏହି କଥା କହେବ ବୁଝାଇ, ଏହି କଥା କହେବ ବୁଝାଇ। ହେ ମୋର ଦୂତୀ ସହି, ପ୍ରାଣ ସହି ଲୋ ଦୂତୀ ସହି। ଦୂତୀ ଗୋ, ପ୍ରକୃତରେ ଯଦି ମୋର ଦୂତୀ ଆଏ, ଦିଲୀପ, ଇ କେନ୍ ଜାଗାରେ ଥିଲେ, କେନୁ ଆସିଲେ, କେନ୍ ଦୂତୀ ଆସିଲେ, ଆର୍ ତମର ଆମର ଦୁଇ ଜଣଙ୍କର ମିଲନ କେନ୍ ଜାଗାରେ ହେଇଥିଲା ଯେ, ସତେ ଯଦି ଦୂତୀ ହେଇଥିବ ବୋଲେ କହ। ପାତୁଇ ଗଲା ଦୂତୀ ସାଙ୍ଗେ। ମାମୁ। କେନ୍ ଟାଇମରେ ତମର ଆର୍ ମୋର ମିଲନ ହେଇଥିଲା? କେ ମା, ଇ ପିଲା ପଚରଉଛ? ଯେ ପିଲା ସାଙ୍ଗେ ବି ତୁଇ କେନ୍ତା? ବାବୁ ଗୋ। ଇ କଥା ଆଜ୍ଞା ପଚରେଇଛନ୍। ହେମର ଆଜ୍ଞା ପଚରେଇଛନ୍ ତ। ହଏ। ବୋଲେ ତୁମେ କେନେ ଥିଲ? ହଁ। କେତରା ଦୂତୀ ଥିଲ? ହଁ। କିହେ ମୋର୍ ଡାକ୍ ନାଇଁ ଶୁନଲେ, ତୁମେ କେନ୍ତା ଶୁନିକରି ଆଇଲ ବୋଲୁଛନ୍। ବୋଲେ ଆଇଲ। ହଁ। ହେଲେ ଆସଲ ତ ଭଲ୍ କଲ। ହଁ। ହେଲେ ତମର ଆର୍ ମୋର୍ କେନ୍ ଜାଗାରେ ମିଲନ ହେଇଥିଲା? ମାମୁ। କେନ୍ ସମୟ? ଏ ମା, ହେଟା ତୁମେ ବି ନାଇଁ ଜାନି। ସେ ରାଧା ସାଙ୍ଗେ ଛାଡ଼ିକିରି ମୋର୍ ସାଙ୍ଗେ ସେ କଦମ ତଲେ ତାକର୍ ମିଲନ ଥିଲା ଗୋ। ହେନ୍ତା ନି ହୁଏ ସେ ମୋର୍ ସୁନା। ଗୁଟା ଗୁଟା କରି ବୁଝେଇକିରି କହ। ଆର୍ ସକାଲ ପାଇଲା ନା ଜଲଦି ଯାଇକିରି ହେନ୍ତା କେ? ହଁ। ଯେ ବାବୁ, ତାହେଲେ କହି ଦଉଛେଁ, ମନ ଧ୍ୟାନ ଦେଇକି ଶୁନ ତ। ମୁଇଁ ଯାଉଛେଁ, ଜଲଦି କରି ଆନି ଦେବ ଯାଅ। ହେଟା ନାଇଁ ହେଇପାରେ, ଏକଲା କେ ଏକଲା ହେଇକି ତୁମେ ଗଲେ ନାଇଁ ଚଲେ, ତାହେଲେ ମୁଇଁ ବି ପଛେ ପଛେ ଯିମି। ହଁ, ଠିକ ଅଛେ, କହ। ଏ ଦେ, ସେମାନେ ଆସୁଛନ୍ ପରେ। ହଁ। ଆଗ ଦୂତିକା ବୋଇଲେ ଶୁଣ ନନ୍ଦ ବେଟା ଅଟେ କଣ କଥା। ଆଗ ସ୍ୱର୍ଗରୁ ଗୋପକୁ ଫେରିଲା ବେଲରେ, ବାବୁ ଗୋ ସ୍ୱର୍ଗରୁ ଗୋପକୁ ଫେରିଲା ବେଲରେ, ବାବୁ ହଇଲା ଯେଉଁ ବ୍ୟବସ୍ଥା ଯେ ବାଟେ ବ୍ରହ୍ମା ଦେଖିଲେ। ମତେ ଆଠ ଗୋଟି ବିଦ୍ୟା ଦେଲେ ରେ, ବାଟେ ବ୍ରହ୍ମା ଦେଖିଲେ। ସାତ ଆଠ ଗୋଟି ଗୋ, ସାତ ଆଠ ଗୋଟି। ମତେ ଆଠ ଗୋଟି ବିଦ୍ୟା ଦେଲେ ରେ, ବାଟେ ବ୍ରହ୍ମା ଦେଖିଲେ। ବାବୁ ଗୋ, ଧ୍ୟାନ ଦେଇକିରି ଶୁଣୁଥ ଗୋ ପିଲା। କହ, କହ। ଆଗ ସେହି ବିଦ୍ୟା ଧରି ଗୋପକୁ ଆସିଲି, ଶୁଣ ସେ ବିଦ୍ୟାର ନାମ। ଆଗ ଗୁଟିକା ଅଞ୍ଜନ ଧରଣ ଧାରଣ। ବାବୁ ବତ୍ସ ଉଚ୍ଚାଟନ ପୁଣ ଯେ ସ୍ତମନ ମୋହନ। ଏତ ଆଠ ବିଦ୍ୟାର ପ୍ରମାଣ ଯେ ସ୍ତମନ ମୋହନ। ଏତ ଆଠ ବିଦ୍ୟା ଗୋ, ସାତ ଆଠ ବିଦ୍ୟା। ସେ ତ ଆଠ ବିଦ୍ୟାର ପ୍ରମାଣ ଯେ ସ୍ତମନ ମୋହନ। ବାବୁ ଗୋ, କେନ୍ତା କରି ମୋର୍ ଡାକ୍ ଶୁନଲ ବୋଲୁଥିଲ କାଏଁ ଯେ? ହଏ। ଶୁନୁଥ, ମୋର୍ ଆଜ୍ଞାକୁ କହିଦେତ ଯେ ଶୁନୁଥିବେ। ହଁ। ଆଗ ଗୁଟିକା ବିଦ୍ୟାରେ ତ ଡାକ ଶୁଣିଲି, ଅଞ୍ଜନ ବିଦ୍ୟାରେ ବାଟ ମୁଁ ଦେଖିଲି। ହଁ। ଆଗ ଧରଣ ବିଦ୍ୟାରେ ବା ଚିହ୍ନିଲି ଗୋ ତତେ। ହଁ। କେନ୍ତା କରି ଚିହ୍ନିଲେ ଆର୍ କେନେ ତୁମର ମିଲନ ହେଇଥିଲା ବୋଲୁଥିଲେ କାଏଁ? ହଁ। ଇ ପିଲା ସାଙ୍ଗେ ହେନ୍ତା କରି ମିଲନ ହେଇଥିଲି। କେନ୍ତା କରି ହେଇଗଲା ଯେ କହିବେ? ହଁ। ଆଗ ଗୁଟିକା ବିଦ୍ୟାରେ ତ ଡାକ ଶୁଣିଲି, ଅଞ୍ଜନ ବିଦ୍ୟାରେ ବାଟ ମୁଁ ଦେଖିଲି। ଆଗ ଧରଣ ବିଦ୍ୟାରେ ବା ଗଲି ଗୋ। ମାମୁ, ଆର୍ ସେଟା ଟିକେ ନାଇଁ କହ ବଚେ। ବାବୁ, ବତ୍ସ ବିଦ୍ୟାରେ ମୁଇଁ ଯିବି ରେ, ରାଧା ବତ୍ସ କରିବି। ଯିବି ବୋଲେ ରାଧା ଆଣି ଦେବି ରେ, ରାଧା ବତ୍ସ କରିବି। ଯିବି ବୋଲେ ରାଧା ଆଣି ଦେବି ରେ, ରାଧା ବତ୍ସ କରିବି। ବାବୁ ଗୋ, ହେନ୍ତା କରି ଆମର ମିଲନ ହେଇଥିଲା ପିଲା, ତୁମର ଡାକ୍ ଶୁନିକିନା ମୁଇଁ ନର୍ଦି ନର୍ଦି ଆଇଲି, ଇଟା ନ ମୋର୍ ବାବୁ ଡାକୁଛନ୍ ବୋଇଲି ଗୋ ପିଲା। ହେନ୍ତା କେଁ? ଆର୍ କେନ୍ ଠାନେ ଥିବ କହିଦିଅ ଧନ। କେନ୍ ଠାନେ? ଆର୍ କେନ୍ ଜାଗାରେ ବସମି, ମୋର୍ ଜାଗା ତ ଜାନିଛ। ହେ କଦମ ତଲୁ ଆର୍ ଅଲଗା ଆଡ଼େ ନାଇଁ ଯାଏ। ମୋର୍ ତ ବସ୍ ଷ୍ଟାଣ୍ଡ। Bus stand? ହଁ। ଏମରାମପୁର ବସ୍ ଷ୍ଟାଣ୍ଡ। ଦୁସରା, ଦୁସରା। ଦୁସରା ବସ୍ ଷ୍ଟାଣ୍ଡ। ହଁ। ମୋର୍ ଭବାନୀପାଟଣା ବସ୍ ଷ୍ଟାଣ୍ଡ।